ཡ་ལྷན་རྒྱས་ཚང་མ་ཇུ་ལེ། དེ་ནས་ད་ང་ད་ཇུས་གུན་འདོན་ཟ་ནས་ཤང་མཛད་དེ་མ་འདོན་ན་ད་འུ་ཚོགས་ཇུས་སི་ནང་ནས་ཙོགས་འདོན་ཏེ་སྐྱོང་འདུག། དེ་ནས་ངས་དེ་རིང་ཇུས་ཤིག་འཐུང་བསམ་སྟེ། ཇུས་ཡང་ཊོ་པི་ཀ་ན་ཟེར་མཁན་ནི་ཇུས་པོ་ཡིན་ནོག། དེ་སོང་པ་སང་ངས་འཐུང་བསམ་སྟེ་གི་ལས་ན་ཅིག་བླུགས་པིན་པ་ནི། དེ་ནས་ཁོའི་ནང་ནས་ནི་འུ་ཟུག་ནག་པོ་ཞིག་ཙོགས་ཤིག་རུལ་མཁན་ཅིག་ཅིག་ཡིན་ཅང་པ་ད་མི་ནོག། མ་ནི་རུལ་མཁན་ཙོགས་ཤིག་འདུག། འོ་ད་དེ་སོང་པ་སང་ངས་པེ་ཀིང་བཅོས་ཏེ་ཡོད་མཁན་ནི་དེ་ཇུས་གུན་དེ་ནས་ངས་འདོན་ཟ་ནས་པའིབ་ཡ་ཟུག་བཅོས་ཏེ་མ་འདོན་ན། དེ་གུན་ཁ་བཅད་དེ་དེ་ནས་གི་ལས་ན་བཏང་སྟེ་འདོན་ན་མ་ནི། འོ་ཡི་ཙོགས་དེ་ནས་མ་ནི་མི་འདྲ་མི་འདྲ་འདོན་ཏེ་ཁྱོང་འདུག། དེ་ནས་མདང་ཞག་ངས་བི་ཌིའོ་ཞིག་མཐོང་། གཞན་མ་ཞིག་ཡས་སུ་བཅོས་ཏེ་འདུག་པ། དེ་རེལ་ཇུས་ཆེན་མོ་ཞིག་ནང་ཁུལ་བེད་ཅིག་དེ་ནང་ཁུལ་མ་ནི་རུལ་ཏེ་འབུ་ཙོགས་དེ་ཚོ་རྐྱང་རྐྱང་ཡོད་མཁན་ཅིག། འོ་ད་འུ་ཚོ་བི་ཌིའོ་ཞིག་མཐོང་། དེ་རིང་ང་དེ་ནས་དངོས་སུ་འོ་ང་རང་འཐུང་ཟ་ན་འོ་ཟུག་སོང་། དེ་ནས་ཡིས་སེ་ཌེཊ་དེ་འོར་མ་ཅི་འདུག་ཡ་རེད། ད་ཌེཊ་ཡི་ཁ་ནས་དེ་ནས་ཌེཊ་འོ་ 2020། དེ་ནས་སྤྱི་ཟླ་3པ་ཚེས་པ་21། ཏ་རིག་21ཡི་ཞག་པེ་ཀིང་བཅོས་ཏོ། དེ་སོང་པ་སང་ད་ཇན་ཝ་རི་ཕེབ་ར་ཝ་རི་མར་ཆ་ཨེ་པི་རིལ་མེ་ཇུན་ཇུ་ལའི་ཨོ་གསྟ་སེབ་ཊེམ་བར་ཚུགས་པ་ད་ཡི་དུས་ཚོད་འདུག། དེ་ཟེར་ན་ཡི་ཇུས་གུན་དེ་ནས་ཟླ་བ་6། བེསཊ་བི་ཕོར་དེ་ཟླ་བ་6ཡོད་ད་བསམ་ག་ནས་ཡོང་བཞིན་བྲིས་ཏེ་གྲུབ། འོ་ཡིན་འདུག་ཨ་ལེ། འོ་བེསཊ་བི་ཕོར་6 མནཐ་ཟེར་བ་སང་དེ་ནི་མར་ཆ་ཨེ་པི་རིལ་མེ་ཇུན་ཇུ་ལའི་ཨོ་གསྟ་སེབ་ཊེམ་བར་ཚུགས་པ་ཡོད་ཀྱག། དེ་ནི་དག་ས་ད་འོ་ཨོ་གསྟ་ན་ཨོ་གསྟ་སོང་པ་སང་ཌེཊ་འོ་ནི་མ་ཆ་ནོག་ཡ་ལེ། ད་ཌེཊ་འོ་སོང་སྟེ་ན་ད་ཁོ་ཡང་སྤེ་ར་སོ་སོ་ཡིན་ན། དེ་སོང་པ་སང་ད་ངས་འདོན་ཟ་ནས། འོ་དེ་གུན་དེ་ནས་ད་ཅི་ད་ངས་ཁོ་མ་འཐུང་ན་འགྲིག་ཡིན་གྱི་འདུག། གལ་ཏེ་འཐུང་ན་དེ་ནས་འོ་ཟུག་གི་གི་ལས་ན་བླུགས་ཏེ་འདོན་ན་འགྲིག་ཆ་ཅན་འདུག་ཇུ་ལེ།